ีไปเมื่อไปดูแลสาวเนาะในงานการนี่มากูรีลมิโอเนี่ยไม่ลาไปเอาไปเนี่ยไปเมื่อเลยพี่เด้ไปเอาที่ไปเมื่อมาสั่งลีเอสลงดูตัวดูซาดูนี่อะไรมีนี่ล่ะสอไปงานนี้จะใส่มือกางเลยพี่เด้ไปเอาเที่ยวเนี่ยเที่ยวก็ที่ไปเมื่ออยู่ไปเนี่ยสอแท้อะไรมีบ่เนาะนี่มาเลยลมิโออะไรแต่ย้อนสิ่งสิ่งนี้สอเลยอะไรมีโฮสใส่ตัวมือกางมาปีเช่นว่าไอ้มาไปสั่งนี่เช่นเลยใจเมื่อก็สลีเอติดๆปะเนาะสลีเอเปลี่ยนเนี่ยเปลี่ยนพี่รอเปลี่ยนลาเกเลยโหตัวเมียနိုင်ငံเนี่ยจ้ะတော့ပတ်စပို့ကတလားတော့နေလို့ရတယ်ဒါပေမဲ့ဒီမှာဇာတ်နှစ်ပတ်ပဲဆိုလीဟုတ်ပြီးရနေပြန်လာခဲ့တာဟုတ်အဓိကတော့ကိုကတော့စူးစမ်းခဲ့ရပါเนาะသူတို့ရှိမှာကြတော့အန်ဒီလူတွေထင်တယ်လို့မျိုးမဟုတ်ဘူးတကယ်ပြိုင်မွေးတော့ပြိုင်ကလေးကနေစပြီးတော့သူတို့ရောက်တဲ့နေ့ကနေစပြီးတော့မဘလို့ဝစ်လာလဲဆိုတာစပြီးသူတို့အမှတ်ပေးတယ်ဒီfinally นี่มาตัดขึ้นมาดี close door อิงผีอ่ะเปาะเนาะไอ้ close door อ่ะบาแล้วဆိုလို့ရှင်ဒီ just ဒီအကုန်လုံးရှိမှာမှာတယောက်ချင်းစီအဲ့လိုမျိုးအခန်းနဲ့ပိတ်ပြီးတော့အဲ့ညာနေသူတို့ကနေမှရွေးတာပေါ့เนาะစကားတင်ဒါပေမဲ့သူတို့ကမကြိုက်တာလားဘာလားတော့မပြောတတ်ဘူးပေါ့เนาะအဲ့ကိုလည်းအရန်မျောမှန်းထားရဲ့ဒါပေမဲ့ကိုကဲမပါလို့ပဲလို့သဘောထားပါတယ်ဟုတ်အဓိကတော့ဟိုသူမြဲပြောလမ်းလျှောက်တာရဲ့ဘာပေါ့เนาะအဓိကစင်မောင်မှာကြတော့လေသူတို့ကအဲ့အမတ်ကိုမယူတော့ဘူးဒီ close door မှာပဲအမတ်ယူတာသူများတွေကကိုယ့်ထက်တာသွားရလို့ထင်ပါရဲ့အမ်ကိုဆိုလို့ရှိရင်အမ် translator တွေဘာတွေလဲမခေါ်ဘူးအမ်အင်္ဂလိပ်လိုပဲကိုယ့်ဟာကိုပြောတယ်အကိုယ့်ဟာကိုပဲဟိုဘယ်လိုပြောမလဲအဆအဆရရကိုယ့်ဟာကိုတယောက်တည်းပဲကိုယ်ကလောက်သွားဆိုလीနော်အဓိကတော့အများနဲ့ရှင်းလို့ရှိရင်သူများနိုင်ငံတွေကကြတော့ live လုပ်ပေးနိုင်တဲ့ဟာတွေရှိရဲ့ကိုယ့်ဟာကြတော့မလုပ်နိုင်တာတွေပေါ့နော်အဲ့လိုမျိုးတွေခွာတာပေါ့အဓိကကဘာလဲဆိုတော့လေအမှန်တမ်းပြောရင်ဒီ organizer တော်မှအရန်ကောင်းတယ်အရန်ကောင်းတယ်ဆိုတော့ဗမာနိုင်ငံမှာဒီလိုမျိုးမရှိဘူးကိုယ်စံကိုကုန်ကြခံပြီးတော့မှအဲ့လိုမြေတောင်မြောက်ပြည်တယ်လို့မရှိဘူးများသောအားဖြင့်ကရှင်းနစ်ကပြိုင်နေလူတွေဆိုလဲဟိုကိုယ်စံနဲ့ကိုယ်တော့ပြိုင်ရတာဒီအဲ့လိုမျိုးတွေရှိရကြတယ်ဒီ organizer ကလုတ်ပေးတယ်ပေါ့နော်သူကအခုနောက်နှစ်မှလည်းဒီညီမတို့ဒီမြန်မာနိုင်ငံနေတယောက်ကိုစားပြုထက်လွတ်မယ်ပေါ့နော်သူအဲ့လိုတော့စီစဉ်နေရဲ့အဲ့ဒါကလည်းကောင်းတယ်ဘာဖြစ်လို့လဲဆိုတော့ဒီလိုမျိုးဟိလုတ်ပေးမှသာလင်ဒီ LGBT အတိုင်းဝန်ပို့ပြီးတော့မှအမြင်လဲတွင်ကျဲလာမယ်လူတွေကလည်းလက်ခံလာမယ်လေပေါ့နော်ဟုတ်အဲ့ဒါဘယ်လိုလဲဆိုတော့အဲ့ဒီစဝင်နေနေ့စလာကလေးကသူဘယ်လိုပုံစံနဲ့လာလဲပေါ့နော်အဲ့လိုမျိုးတွေကစားသူကအမှတ်တွေပါပြီးပေးတယ်ပေါ့နော်အမ်ဒီပြိုင်ဝင်ပြိုင်နေစဉ်အရှောင်မှာလည်းဒီသူ့ရဲ့ activity တွေကိုပေးတယ်အမ်ညီမဆိုလို့ရှိရင်အမြင်နဲ့အဲ့လို activity တွေမှာဆိုလဲအဲ့လိုအမြင်နဲ့ကိုကစိတ်ပါဝင်ဒီဇိုင်းနဲ့ပေါ့နော်တက်တက်ချွတ်ချွတ်နဲ့လုပ်တယ်ဒါပေမဲ့သူများတွေကပဲကိုယ့်ထက်တာဝါတယ်လို့ပဲပြောမှာပေါ့နော်အဓိကကကိုလှုပ်ခဲတာကိုသိတယ်ဆိုတော့လေစိတ်တော့မကောင်းဘူးပေါ့နော်အဓိကကဘာလဲဆိုတော့သူတို့ကသူတို့နိုင်ငံမှာကြာရင်အရင်ချမ်းသာတဲ့လူမျိုးတွေလာပြိုင်တာပေါ့နော်တချို့ဆိုလို့ရှိရင်နာမည်ကျော်ဒီဇိုင်နာတွေပါတယ်စားတောက်ဆိုင်ပိုင်ရှင်တွေပါတယ်ဒီဒီ beauty salon နေမှာဒီ nail salon နေမှာအောင်မြင်နေတဲ့လူတွေပါတယ်ပေါ့နော်အဲ Sweden တို့ခုရတော့ရမက္ကဆီကိုပြီးရင် Vietnam ကဆိုရင်အဆိုးတော့သူကအဲ့တော့ဒါသူတို့နောက်မှာ sporting ပေးမဲ့လူအားအများကြီးပဲသူတို့ကဘယ်လိုပြောမလဲဆိုရင် makeup ဆိုရင် Google link စာမလို့လိုင်းပေးရဲ့ makeup ဆရာရှိရဲ့ဝတ်စားဆို live ဝတ်ပေးရဲ့လူရှိရဲ့ဖက်နှက်ကကစား live ဆွဲပေးရဲ့လူရှိရဲ့ကိုကကြတော့ဒီဘက်မှာနိုင်ငံကကြတော့အဲ့လိုမျိုး support လုပ်ဖို့ကအဆင်မပြေဘူးဒီမှာကြအဲ့တော့ကြတော့သူများတွေကမနေ့6နိုင်လောက်မှထပြီးတော့မှ makeup ဆရာလင်းပေးဆိုကိုက4နိုင်လောက်ကြည့်ထားတာဒါတော့မှမနေ့ဖြန်အဲ့မနေ့ညမအိတ်ကအောင်အဲ့ညမှာကိုကမနေ့ဖြန်ဘာလို့ဝိမလဲဆိုတော့ဂျိုးထုတ်ထားအဲ့တော့ကြဘာကြီးကွာလဲဆိုတော့ကိုကတက်ရောက်ထင်းနေသူတို့အများနဲ့အဲ့မျိုးတွေကွာရဲ့ပြီးရင်သူတို့မှကြတော့ငွေချေးပိုင်ဆိုင်မှုအရင်ရှိရဲ့အဲ့တော့ကြသူတို့ကဘယ်ရမဆိုသုံးနိုင်နေဥမာ talent show လိုဟာမျိုးတွေဆိုရင်သူတို့က performance တွေလုပ်တယ် performance ဆိုတာလူခွန်ရတယ်ပြီးတော့ဒီနေ့ talent show ကကြတော့သူကပတ်တရားမှာလောက်တာပတ်တရားမှာလောက်တာဖြစ်တဲ့အတွက်ပတ်တရားနေမှာ ID ပေါ့ဖူးခတ်ကိုသွားလောက်တာအဲ့ဖူးခတ်ကိုသွားရလေရင်စိတ်မှာသူတို့က talent မှာပါသမျှလူတွေသူတို့ကအဲ့လိုအကုန်ခံနိုင်တယ်ဘာလို့လဲဆိုတော့သူတို့ကစီးပွားရေးရှင်နေအရင်ပတ်စံရှိတဲ့လူတွေပေါ့နော်ကိုယ်နိုင်ငံမှာကြတော့အဲ့လိုမျိုးလူကရမ်းရှားတယ်လေဘာပြောပြောကိုတောင်မှဒါကိုယ့်ရဲ့အတိမိတ်ဆွေဒီဇိုင်နာတွေဒီပေါ့နော်သူတို့ရဲ့ပံ့ပိုးမှုတွေကြောင့်ကိုကအဆင်တပြေလေးဖြစ်တာပေါ့နော်အင်းကြီးဆိုအင်းကြီးဝတ်စားဆိုဝတ်စားမထက်စေရဘူးပေါ့နော်ဟုတ်အဲ့လိုမျိုးနေရတဲ့အခါမှာချစ်စိတ်တွေပါ
อดีก้าเลยอแมนเกไอเนี่ยเราเออกูว่าเนื้อตรงที่เรากูแมนฮะเพราะเลยสออืมที่ปัตมาชีดีมาเลยตัวจงยานองอะไรเออบลูพิมเลยสกาดีเนี่ยมีเนี่ยบ่าเลยอะไรมีรหัสอะไรได้เด็ดเช่นนี้ได้ปะเนาะตัวไอ้รหัสมาเลยไม่ไปละไอ้รหัสมาเลยตัวพี่นี่รู้ใช่ไหมมีอ่ะรหัสมาเลยที่แกเสียจิโลตัวไอ้รู้ได้ได้จะรู้ใช่ใช่นี่มาตัวอะไรมีแต่แม่โอ้กูมาตาอะไรมีนักก็สปูดินลูกพี่แม่ลูกหลานใช่ไหมส่วนกูเลยสุยานัยน่าไปเลยไปไปเปล่าโอ้ที่นี่ตัวแม่มากูตัวปูพี่เอาตัดที่ทำไม่ลาเลยปูพี่เอาที่แม่มาสัวแม่มามาเลยที่เราไม่รู้ใช่ปะล่ะส่วนเลยตัวปูตีลาปะฮะอะไรเราไม่จับบุ๊บเลยโอ้กูว่าจะเราโหขนาดเปลี่ยนเลยลูเรียปูเปลี่ยนเช็ดเด้อะไรโหยันนั้นยันนั้นเนี่ยอะไรเย็นนี่อะไรมันปงสันปาราสโลลิตัวเราคู่สโลชินยันเช็ดเด้อะโหไม่ได้ทำอยู่เลยไม่ใช่อยู่ค่อยๆจะซ่าอะไรเลยไม่ใช่อยู่มีมาสโลชินเลยยี่ปีเลยวะเนาะยี่น้องสุดมีมาในบ้านสุดยี่มาไปอยู่รถจ้าเอาทำไมไม่ชอบบุ๊บโอ้ยังกูเช็ดจ้าอะไรมีเว้ยทำไมอะไรเปลี่ยนงานนี่ที่ใช่ป่ะเนาะมันได้เข็มบอกไฟในนี้มันได้เข็มมันได้ไอ้ฟูราเซมาไอ้ยังกองรองพับเป็นงูจ้าเลยไอ้งูละทีนี้นี่เปลี่ยนไม่เปลี่ยนมือที่กูไม่ยี่เดียวจะสบิดจะลุ้นเดียวนี่เดียวตัวลุ้นเปลี่ยนเรามาแล้วสุดตีเนี่ยป่ะเนาะครับไม่ใช่ไอ้ที่ก้าตัวบาลเลสุดแล้วพม่าโอบริบทมันจะเชื่อสมมติจ้าบูบ่เนาะท้ายโน่ที่เอ็นจีนั่งเงี้ยลาโอรูอะไรเราก็รอตีเลยตัวที่ยังที่ยุโรปก็สูรุ่งเช่นมันตีเราตัวไอออสเตรเลียบ้างตัวมันลาบูมีอะไรไม่เอาผมตีเลยมันตีอยู่ไอ้เราเนี่ยมามาตัวแข็งตัวบาลีไปเลยส่วนอุตตีลีเดียวนี่ฉันในกิฟต์และสาวจูฮาร์เลยตัวว่าเลยโอเปลี่ยนอันนี้ก็เปลี่ยนไปจ้าเลยอะไรเหมือนยามาตัวทับพาเลยส่วนตัวที่เขามันมีบุปเนาะไอ้มาเป็นยามาพายุทะเลส่วนยามาในชีวิตก็ช่วงอ่ะที่ส่วนเอาก็มาไปทาร์ปเนาะยามาในชีวิตก็ช่วงอ่ะจ้ายังไม่จีอยู่ทำไมยังกูยังหาอยู่เลยตุ้มยานี่อ่ะยังอยู่เลยปเนาะเปลี่ยนเส้นมือไม่ใช่อยู่ปเนาะที่ก้าพาเลยส่วนกูว่ายามาเลยกูยังยามาทริชเนี่ยกูว่ามามาทิ้งตีลงเสียงไม่ต้องว่าทิ้งตีมาเลยเขาเดินมาละกูว่ายามาพี่เดียวจะจำลูง่ายเขาแต่ง่ายในชีวิตก็ช่วงมันจีเลยมันจีอยู่มันเส้นยาวทำไม่ทางงารู้อยู่อยู่ยางารู้อยู่อยาพี่แต่จะงาดาวเปลี่ยนไม่สุพีอารมณ์ทรงเพี้ยนเนี่ยยังมาอยู่ว่าเลยในเช่นในกิฟต์ตัวทรงลีบตัวจะพอใจเลยที่ใช้หน้าส่วนตัวแป้นทางลีบไปเลยมองโกเลียหรือเปล่าสุดตัวไอตัวไหนเงี้ยอากาศยุ่งลีบเพราะน้องอารมณ์ยุ่งลีบตัวเปลี่ยนแรงเปลี่ยนไปใจเพราะฮะแต่ช่วงไทยเนี่ยเราใจเดียวแต่ช่วงเราไม่ใจปุ่นเนาะลูกจะมูเลยปาวาพิมไหมพี่อ๋อเนี่ยมาอีวันนี้เข้ามาไฟเนี่ยก็ปิ้าลีวุ้นไหลเดี๋ยวปะเนาะไอ้ปิ้าลีก็จริงจริงเนาะปิ้าแต่แม่ตู้เย่ตัวเนี่ยมาเนี่ยมาจิกอันที่เปล่าเย่จิกดีไปกูว่ากูเย่อันนี้เนี่ยกูว่าโอ้เป็นมันง่ายละพี่เด็กด้วยซีกุ้งนี่ส่วนเราก็ทุลุ่ยเส้นพี่อาไปเลยเนาะเป็นซีกุ้งมาสูบเนาะถ้าไม่กูว่าเป็นมันง่ายส่วนที่เป็นมันเจ๊กเลยเนี่ยวุ่นไม่พออะไรมีส่งเพื่อจะจับไปเนาะเวลาจ้าไอ้อีวุ่นส่งเลยวันเดียวกูกูยังจิ้มเลยสิกูว่าสุยาฉันรู้เพียงนั้นมั้งอธิการกูยังในงานรู้ตีลาบุกูยังในงานมาที่รู้มีอะไรสิบาลาสุราจานในบุตรเป็กกูว่าสุยาเองส่วนเราบุกเข้ามาพอเนาะทำไมโอ้จะช่วยรู้รีลาบีเอาเปล่าจานเลยสัวอธิการตัวว่าไอ้เพียงมั้งเนี่ยที่ฟีอาร์อยู่ตัวมันตีกูมามันแน่มันแน่สุภายแล้วว่าเลยไปแล้วเขาเช่าเลยสัวมันตีอธิการเปียงมวยอ่ะสลีอ่ะสุดเลยกาล่าเองมาทีลูกอาเซียนตีปีลีเนี่ยเรื่องกูกูเซียนมองมาล่าเนี่ยบูสว่าแย่ขัดเขยเลยกูมาโฮทุกข์ใครแข่งอะไรที่ทุกข์ใครแข่งอะไรเขาเนี่ยมาด้วยเรียมยาเลยเซียนมาทีลูกล่าล่าป้าป้าพี่บูสว่ามันแน่กว่าดูเรียมยาใจมาเปียงเปียงมันเนี่ยสุดหรอปะเนาะเอออธิการเราเดียวเทไปปะเนาะซาเราขอว่าสี่เดือนเชียร์ไม่แก้เสียไปเลยตัวพ่อพี่เลยสว่าไอ้หายด้วยคอตัวลูกชิ้นที่ก็ตัวด้วยก็สกัดกูเนี่ยตรงเต็นท์เสร็จแล้วกูนะแต่ยามาด้วยมาเบาตัวด้วยไปนี่บุไปสลีสลงโฮเทลมายามาเดี๋ยวโฮเทลมาไล่เดี๋ยวมายามาลีไอ้เดี๋ยวโฮเทลอะไรไปที่ยามาเก่าตรงโฮ
โอเคไอ้หลุมမျိုးซอจ้ะเนาะไอ้หลุมမျိုးจ่อไล่တော့งาดีเนี่ยมาတော့ดาวช่อฉะပြီးงางาเดียวแท้หลุเลยผิดเลยဆိုပြီးတော့กัวหลุไล่ตาだแม้ไฟเนี่ยมาတော့อายุไอ้ตัวနိုင်ငံอ่ะเมเกเซียออกขอลิ้งไล่တယ်โหกูแลจ่ายတယ်โหยันแลจ่ายတယ်だแม้โหเปี่ยมมวยเซมมาတော့ตอดเดมาป่าตัวอ่ะတော့ดาတော့กูเยกั่นบ่นี่เนาะมักขึ้นไหลอะซาปริตะเดเทนาดูมาปริตะเลยอ่ะเนเนเลอากาเลปามเลยโหลเทนาบ่มักขึ้นตาเลเนี่ยปะตะอยู่เปาะเปาะเลยอ่ะอธิกาโหบรู้เปียวมะเลยซอเต้แลมาเลยกะทาเลยเนาะมันเนี่ยเหมี่ยวญมะจ่าတော့ဒီအကောက်အရင်ကျွမ်းတာမဟုတ်ဟိုကိုကအလုံနေရဒီဟိုမော်ရဲတို့ဘာလို့ပဲတက်ဖုံနေပါရေးလောက်ပဲသူကကိုကရိုက်တာဟိုဒီလိုအခရင်ဗမာအခကယူတွေထင်ထားလို့မျိုးအရင်မလွယ်ဘူးဒီအတူရဲ့အခြေခံကို3လလောက်အဲ့လိုမျိုးတင်ထားရတာပေါ့နော်အဲ့အခြေခံမရှိဘဲနဲ့ဒီလိုမျိုးစင်ပေါ်မှာအဆင်ပြေအောင်ကနိုင်မှုဆိုတာညီမနေနဲ့အရင်လေးတင်ထားရတာဟိုတောင်းတန်ရုံလို့အစိမ့်ရဒီလိုလေးကဖို့ဆိုတော့ဖြစ်နိုင်ဟိုတောင်းတောင်းရင်ဖြစ်တယ်ဆိုတာလည်းဖြစ်မှာပဲဘာလို့လဲဆိုတော့ကိုကမင်းသမီးလည်းမဟုတ်ဘူးအဲ့တော့ကျတော့အစမပြေနိုင်အောင်လေကို့အနေနဲ့ကျတော့ဟိုဗမာနိုင်ငံလာတယ်ဆိုတော့ဗမာကလည်းကကိုကမှဖြစ်မယ်ဟိုဒါမှသူတို့ကတတိထာမိမှာဒါမဲ့အဲဒိုင်းလူကြီးတွေမှတ်ချက်ပေးလိုက်တယ်သူတို့ဒီကကိုမမြင်ဘူးဒီရခိုင်ကကိုစင်မီခွက်ကကိုပေါ့နော်ဟိုဘဝမှာတော့သူတို့ဒါပထမဆုံးမြင်ဘူးတာပဲဆိုတော့အဲ့စကားကြအတွက်ကိုဂုံယူတယ်ဘလိုပဲပြောပြောသူတို့မြန်မာနိုင်ငံမှာဒီလိုအကရှိရယ်ဆိုတာသူတို့သိသွားဘာပဲပြောပြောသူတို့ထိုင်းနိုင်ငံမှာဆိုလဲထိုင်းယူရအကဆိုအဲ့အကကိုလေ့ကျင့်မှုကိုအရင်အကြာကြီးလေ့ကျင့်ရဆိုသူတို့သဘောကျတယ်ပေါ့နော်ဟိုပြီးတော့ကိုကကိုယ့်ရဲ့မြန်မာနိုင်ငံမှာရှိရယ် LGBT ရဲ့အခြေအနေကိုလဲသူတို့ပြောပြတဲ့အစွဲသူတို့နားလေသဘောပေါက်တယ်ပေါ့ဟုတ်အဲ့ရတာအရင်ကအချင်းချင်းနေပေါ့နော်ထိုင်းနိုင်ငံကြီးအချင်းချင်းကြည့်ပြီးတော့သူတို့ဘလိုအချက်ကလေးပို့ပြီးအားကြလဲကိုပို့သွားရလို့ထင်လားသူတို့ကခုထပ်ပို့သွားရလို့ထင်လားဒီလိုနေအဓိကတော့ဟိုလူတွေကပြောကြရပေါ့နော်သူများတွေကအော်သူတို့ကတော့လာတယ်သူတို့ကတော့မလာအဓိကလာရုပ်လာတဲ့ဒီအတွင်းထဲကစိတ်ထားလာမှအရေးကြီးတာဟိုပြိုင်ကလေးကတချို့ကကြတော့ရှိတယ်သူတို့ကကြဒီပြိုင်မွေးကိုဒီ crown ရဖို့အတွက်ပဲလာတာအဆဆရရပြည့်စုံအောင်စီတင်နေတယ်ဒါမင်းသူလည်းကံမှာပါတော့သူမရအဲ့လိုမျိုးပေါ့နော်တချို့ကြောင့်လည်းရုံမလာအောင်အတွင်းထဲမှာအရန်သဘောကောင်းတယ်စိတ်ထားလာတယ်အဲ့လိုမျိုးလူမျိုးတွေရှိရတဲ့ဟိုလူတယောက်ကိုအပြင်အပေါ်ရန်နဲ့ဆုံးဖြတ်လို့မရအောင်ဒါမဲ့ကိုယ်တိုင်ပေါင်းကြည့်တဲ့အခါမှာတော့အားလုံးကအရန်နဲ့သဘောကောင်းပြီးတော့မှပေါ့နော်ဟိုဒီတသွေးရဲ့တသားတွေပဲအဲ့လိုဆက်ဆံကြတယ်အခုလာပြိုင်နေတဲ့မှာဆိုရင်အင်ဒိုနီးရှားကကဖေးဆိုတာပါတယ်သူကသူတို့နိုင်ငံမှာအရန်ပေါပူလာဖြစ်တယ်အဲ Instagram မှာဆိုလို့ရှိရင်လည်းလူတွေထောင်တောင်းချီပြီးသူ့ကို follow လုပ်ထားတယ်။သူဆိုလို့ရှိရင်လည်းရုပ်ကအဲ့လောက်မဟုတ်ဘူး။ဒါမဲ့သူ့ရဲ့စိတ်ဓာတ်အရင်ပြည့်တယ်။သူ miss congenialty သူရတယ်ပေါ့နော်။အဲ့လိုမျိုးပေါ့။အဓိကကတော့ဒီပြိုင်ပွဲကိုလာပြန်ရခြင်းဒီညီမသာဆုရမယ်ဆိုရင်ဒီအတွေ့မဝင်မှာမဟုတ်ဘူး။ဘာဖြစ်လို့လဲဆိုတော့ကိုရှုံးနေသွားတဲ့အချိန်မှာတိလာတဲ့အတွေ့ရဘာနဲ့မှလဲလို့မရအောင်ပတ်စံနဲ့လည်းပြေးဝယ်လို့မရအောင်ငါပါလိုအပ်သွားလဲဆိုငါမှသူတို့လိုပတ်စံအရင်မတုံးနိုင်ဘူးဘာပဲပြောသူတို့လာသူတို့တွေဆိုတာကကိုပိုင်လုပ်ငန်းရှင်နေစီးပွားရှင်နေညီမဆိုတာကမော်ဒယ်လုပ်ငန်းဆိုတာအကောင့်တဲပေါ်ပြလို့မရအောင်ကိုပိုင်လုပ်ငန်းလို့ပြောလို့မရအောင်သူများကဒါရော့ဒါလေးရိုက်ပေးပါဆိုပြီးသူများခိုင်းတယ်အလုပ်သူတို့မှကြတော့ကိုပိုင်စီးပွားရေးရှိရရောငါ့ကိုဒါလုပ်ပေးဆိုပြီးသူတို့ကပတ်စံပေးပြီးတော့မှလုပ်လို့ရတယ်အဲ့အတွက်ကြောင့်မလို့ညီမအတွက်ခက်ခဲနေရတာသူတို့လိုမျိုးမလွယ်ကုန်နိုင်ဘူးအဲ့တော့ကြာကိုကဘာဖြစ်သွားလဲဆိုတော့ပထမဆက်ကငါသူတို့လိုမျိုးဖြစ်အောင်လုပ်ရမယ်အဲ့လိုမျိုးကိုမှပတ်စံကြည့်ဆုံးနေမှာပေါ့နော်ကိုကဘာနေနေလောက်လာအဆင်ပြေမယ်လွယ်ကူမယ်ဥမာကိုတယောက်တည်းလောက်ရမယ်အလုပ်ဆိုကိုကသူတို့ပတ်စံပေးပြီးတော့ကိုပေးပါခိုင်းလို့အဲ့လိုမျိုးရမယ်ပေါ့နော်အဲ့လိုမျိုးအတွေးဝင်လာတယ်ပြီးတော့ဘာဖြစ်သွားလဲဆိုတော့စီးပွားရေးမှာသူတို့လိုအောင်မြင်စင်လာတယ်သူတို့ရဲ့အတွေးတွေကိုကရရပေါ့နော်ဒါပေမဲ့မတူတာကြတော့မြန်မာနိုင်ငံအခြေအနေနဲ့သူတို့နိုင်ငံနဲ့အခြေအနေရတော့ကွာတာပေါ့ဒါပေမဲ့သူတို့ဆိုလို့ရှိရင်လည်းသူတို့ခက်ခက်ခဲခဲရုန်းကန်ပြီးတော့မှဒီလိုလုပ်ငန်းရှင်တွေဖြစ်လာတယ်ဆိုတော့သူတို့ပြောပြရတဲ့အတွက်ကြောင့်မလို့ကိုကလည်းဒီလိုမျိုးဖြစ်အောင်လုပ်မယ်ဆိုတာပေါ့နော်အတွေ့ထဲမှာဝင်လာတယ်ပြီးတော့အခုဆိုလို့ရှိရင်လည်းညီမဒီလုပ်ငန်းအစ်တလေးစဖို့ကိုပိုင်လုပ်ငန်းလေးပေါ့သူတို့အရင်အားကြဘာပြောပြောကိုကကိုမှလုပ်ငန်းလေးရှိထားတော့အရင်ရလောက်လာအဆင်ပြေလွယ်ကူသွားမယ်ပေါ့နော်အဲ့အတွက်ကြောင့်မို့ကိုပိုင်လုပ်ငန်းလေးလည်းလုပ်ဖို့စဉ်းစားနေပါတယ်ဟုတ်ဟုတ်ကဲ့ပါဒါလည်းခင်ဗျာ transgender တရားပဲဖြစ်တယ်မို့ဆိုရင်ရောဘယ်လိုလေးဖြစ်မလဲဟုတ်ကဲ့ညီမခံယူထားတဲ့ညီမရဲ့ဖြစ်တယ်မို့ပေါ့နော်
ถ้าดีอะไรสุดเลยที่ไฟเนี่ยมันไม่ได้ไม่กลิ่นเลยพี่เดตัวกูเย่ชูเสือสบายเลยปะเนาะอันนี้ก็หูกูได้ที่เขาตบตีไปนะมันดีไม่กลิ่นกูจะยันเลยกูเลยเอเลเอซีเลยพี่แม่ปะเนาะทำไมอ๋องาตัวชิมมาจ้าดีโลบาไปลาสุดเบียวกูพี่ติงไรเด้ยามาจะเข้าทายพี่ติมุสุราจารอยามาเย่ชีชีตายออกมายามาจะอู้ที่เอาออกมามันเลี้ยงไปเนี่ยมาพงกไปเนี่ยกูเย่พี่ติมุกูชีตายพี่ตาลาปนอ่ะไอ้ราบาลุเลยสุลุชินยามาเราเทรนจานารีด้วยยามาฮะบลูเบียมเลยในมูนายูเซียดูยูเซียก้าวในรูเลพี่เจเนี่ยพี่อดีเทรนจานาอาลงเย่กูซะดีตัวรู้สัมผัสพี่อะไรรู้หมดเลยที่เอาเลยพี่เจเนี่ยปนอ่ะไอไอ้มาดีกูยามากะประตูมาเล็งเล่ไม่เล็งเล่ทาไปเนี่ยบ่เนาะกูเอ๋ยสีแดงกูดูได้ของชัดจ้าอ่ะมิวยามาเปลี่ยวจะมาค่ะ